ܡܝܩܪܐ ܚܘܕܝܕܐ ܒܪ ܐܓܘܢܣܛܐ ܦܛܪܘܣ ܐܠܝܐ، ܐܚܘܢܘ̈ܬܢ ܚܬܘ̈ܬܢ، ܐܚܟܝ ܒܥܝܠܢ ܚܕ ܛܥܢܬܐ ܕܡܢܬܐ ܕܡܩܪܒܚ ܡܢܕܝ ܩܕܡܝܐ ܩܐ ܐܚܘܢܘ̈ܬܢ ܦܘܩܕܐ ܝܠܗ ܡܢ ܐܬܪܐ ܒܝܬ ܢܗܪܝܢ، ܘܡܢ ܐܚܘܢܘ̈ܬܢ ܗܕܡ̈ܐ ܕܦܥܘܐ ܕܙܘܥܐ ܓܘ ܕܐܗܐ ܡܕܝܢܬܐ ܘܓܘ ܐܬܪܐ ܕܐܡܪܝܟܐ، ܥܠ ܐܝܩܪܐ ܕܡܘܬܒܐ ܝܠܗ ܩܐ ܕܝܢ ܘܟܝܕܢ ܝܠܗ ܥܠ ܕܐܗܐ ܪܡܫܐ. ܐܚܟܝ ܚܕ ܬܪܝ ܢܘܩܙ̈ܐ ܙܥܘܪ̈ܐ ܒܥܝܢ ܗܡܙܡܢ ܡܢܗܘܢ ܒܝܕܥܝܐ ܝܘܢ ܠܐ ܫܩܠܢ ܪܒܐ ܡܢ ܥܕܢܘܟܘܢ. ܗܡܫܐ ܚܕܘܬܐ ܝܠܗ ܩܐ ܕܝܢ ܐܝܡܢ ܕܐܬܝ ܗܕܟܐ ܥܒܕܘܝܬ̈ܐ ܘܗܘܐ ܠܢ ܦܪܣܬ ܩܕ ܓܘܝܗܝ ܬܦܩܚ ܘܡܚܙܝܚ ܐܝܟ ܟܗܢ̈ܐ ܩܕ ܠܐ ܝܘܚ ܐܚܟܝ ܟܗܢ̈ܐ ܓܘ ܕܐܗܐ ܥܕܬܐ، ܐܝܢܐ ܝܘܚ ܡܢܕܪܫ ܒܢܘܢ̈ܐ ܕܐܗܐ ܡܠܬ، ܘܐܝܬܠܢ ܘܓܒܘܬܐ ܐܘܡܬܢܝܬܐ ܫܒܘܩ ܡܢ ܘܓܒܘܬܐ ܥܕܬܢܝܬܐ. ܘܒܘܫ ܙܘܕܐ ܒܥܝܚ ܗܕܟܐ ܦܪܣܬܐ ܗܡܫܐ ܫܩܠܚ ܠܗ ܩܕ ܡܚܙܚ ܡܘܕܝ ܐܘܪܚܐ ܐܚܢܢ ܕܐܢܝ ܐܬܪ̈ܘܬܐ ܕܡܥܪܒܐ ܕܝܘܚ ܒܚܝܐ ܓܘ ܚܕܟܡܐ ܐܗܘܠܬ̈ܐ ܪܒܐ ܦܪ̈ܝܫܐ ܡܢ ܕܐܢܝ ܕܐܢܝ. ܐܗܘܠ ܕܐܢܝ ܡܕܝܢ، ܡܘܕܒܩܬܐ ܡܕܝܢ ܚܕ ܐܗܘܠ ܝܠܗ ܐܚܢܢ ܟܡܐ ܕܗܡܙܡܚ ܘܟܡܐ ܕܫܡܥܚ ܚܫܒܢ ܠܐ ܝܠܗ ܡܠܝܢܬܐ ܩܕ ܡܚܙܝܐ ܠܗ ܐܗܘܠ ܕܥܒܪܐ ܝܠܗ ܐܢܝ ܓܘܝܗܝ ܘܫܒܘܩ ܡܢ ܕܐܢܝ ܓܘ ܕܐܢܝ ܐܗܘܠܬ̈ܐ ܫܩܝ، ܓܘ ܕܗܝ ܚܝܘܬܐ ܝܘܡܝܬܐ ܕܐܝܬܠܗ، ܐܝܢܐ ܟܠܝܐ ܝܠܗ ܡܘܚܙܝܐ ܝܠܗ ܩܕ ܐܝܬܢ ܡܢܕܝܢ̈ܐ ܒܘܫ ܠܥܠ ܡܢ principles ܕܒܪܢܫܐ، ܐܝܟ ܕܐܡܝܪܢ ܕܝܠܗ ܨܒܘܬܢ ܐܘܡܬܢܝܬܐ، ܐܝܬܢ ܡܢܕܝܢ̈ܐ ܕܠܥܠ ܝܠܗ ܐܘܦ ܡܢ ܚܝ̈ܐ ܕܒܪܢܫܐ، ܕܝܠܗ ܐܝܬܘܬܢ ܐܘܡܬܢܝܬܐ. ܚܕ ܡܢܕܝ ܐܚܪܝܐ ܒܛܠܒܢ ܠܗ ܡܢܘܟܘܢ ܘܒܝܕܥܝܐ ܝܘܢ ܘܚܫܒܢ ܐܢܐ، ܝܠܗ ܐܚܟܝ ܚܕ ܐܘܪܚܐ ܙܥܘܪܬܐ ܐܚܢܢ ܡܨܚ ܡܚܙܝܚ ܠܗ ܚܘܒܢ ܘܗܝܪܬܢ ܩܐ ܕܐܢܝ ܐܢܫ̈ܐ، ܘܝܕܥܬܢ ܪܒܐ ܣܢܝܩܐ ܝܠܗ ܐܠܗ. ܝܠܗ ܒܘܫ ܙܘܕܐ ܒܛܠܒܢ ܡܢ ܐܚܘܢܘ̈ܬܢ ܦܠܚܐ ܝܠܗ ܓܘ ܓܘܫܡܐ ܐܘܡܬܢܝܐ. ܐܢܐ ܐܝܟ ܥܕܬܢܝܐ ܒܛܠܒܢ ܐܗܐ ܡܢܕܝ، ܟܕ ܒܚܙܝܐ ܝܘܢ ܐܕܝܘܡ ܠܡܘܕܝ ܐܗܘܠ ܝܠܗ ܡܠܬܢ ܡܛܝܬܐ، ܡܘܕܝ level ܝܘܚ ܡܛܝܐ. ܒܛܠܒܢ ܡܢܘܟܘܢ ܩܕ ܒܘܫ ܙܘܕܐ ܗܘܝܬܘܢ ܥܒܘܕܐ ܓܘ ܐܘܪܚܐ ܕܚܘܝܕܐ ܕܥܕܬܢ ܐܬܘܪܝܬܐ. ܐܝܟ ܒܝܕܥܝܐ ܝܬܘܢ، ܘܗܡܫܐ ܚܙܝܐ ܝܬܘܢ ܦܝܫܬܐ ܝܠܗ ܛܠܝܒܬܐ ܡܢ ܟܗܢ̈ܐ ܩܕ ܥܒܕܝ ܚܘܝܕܐ. ܐܝܢܐ ܪܒܐ ܒܫܡܢ ܕܐܡܪܢ ܠܘܟܘܢ ܐܕܝܘܡ ܒܝܕܥܝܐ ܝܘܢ ܪܒܐ ܩܝܘܡܐ ܡܢ ܪܒܐ ܫܘܬܦܘܝܬ̈ܐ ܐܝܬ ܠܐܟܐ، ܫܘܬܦܘܝܬ̈ܢ ܘܓܘܫܡܢ ܐܘܡܬܢܝܐ ܗܠ ܐܕܝܐ ܠܐ ܝܠܗ ܡܛܝܐ ܐܟܐ ܓܘ ܐܬܪܐ ܕܐܡܪܝܟܐ ܒܙܘܕܐ ܗܡܙܘܡܐ، ܠܐ ܝܠܗ ܡܛܝܐ ܥܠ ܕܗܘ level ܩܕ ܡܨܝ ܕܗܝܪܝ ܠܗ ܩܕ ܡܛܚ ܐܚܢܢ ܠܗܘ ܚܘܝܕܐ ܥܕܬܢܝܐ ܕܝܠܗ ܩܐ ܚܠܡܬ ܐܘܡܬܢ ܐܬܘܪܝܬܐ. ܐܢܐ ܗܡܘܢܐ ܝܘܢ ܐܢ ܚܕܟܐ ܒܘܫ ܙܘܕܐ ܦܠܚܝܬܘܢ ܥܠ ܕܐܗܐ ܡܢܕܝ، ܐܗܐ ܬܗܘܝܐ ܐܣܢܕܬܐ ܒܘܫ ܓܘܪܬܐ ܩܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܬܪܐ ܕܒܝܬ ܢܗܪܝܢ. ܩܡܘ؟ ܣܒܒ ܗܝ ܥܕܢܐ ܐܚܢܢ ܠܝܬܠܢ ܚܕ ܡܢܕܝ ܐܚܪܢܐ ܩܕ ܬܚܡܢܚ ܒܝܗ. ܟܠܗ ܐܝ energy، ܟܠܗ ܐܝ طاقة ܕܐܝܬܠܢ ܗܘ ܚܝܠܐ ܕܡܚܝܚ ܠܗ ܩܐ ܗܝܪܬܐ ܕܐܢܝ. ܐܗܐ ܝܠܗ ܗܘ ܡܢܕܝ ܕܐܢܐ ܒܛܠܒܢ ܡܢܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ ܕܦܠܚܐ ܝܬܘܢ ܓܘ ܓܘܫܡܐ ܐܘܡܬܢܝܐ. ܗܝܪܘ ܠܗܘܢ ܒܘܫ ܙܘܕܐ. ܐܕܝܐ ܝܘܚ ܡܛܝܐ ܚܕ ܓܘ ܥܕܬܐ، ܝܘܚ ܡܛܝܐ ܚܕ level ܪܒܐ ܒܘܫ ܨܦܝܝ، ܝܘܚ ܡܛܝܐ ܚܕ نضج، ܚܕ maturity، ܩܕ ܒܝܕܥܝܐ ܝܘܚ ܥܕܬܬܢ ܠܐ ܝܠܗ ܒܫܡܢ̈ܐ، ܠܐ ܝܠܗ ܒܥܘܡܪ̈ܢܐ، ܥܕܬܬܢ ܝܠܗ ܐܣܝܪܐ ܒܡܫܝܚܐ. ܟܠܢ ܐܣܝܪ̈ܐ ܒܡܫܝܚܐ، ܐܝܟ ܡܗܘܝܡܢ̈ܐ ܟܪ̈ܣܛܝܢܐ، ܟܠܢ ܩܒܝܠܐ ܝܘܚ ܟܣܠܗ، ܐܝܢܐ ܓܪܓ ܡܚܙܚ ܩܕ ܟܠܢ ܐܣܝܪ̈ܐ ܒܡܫܝܚܐ، ܒܚܕܐ ܡܫܝܚܝܘܬܢ ܒܐܘܡܬܢܝܘܬܢ. ܡܪܝܐ ܒܪܟ ܠܘܟܘܢ. ܪܒܐ ܒܚܕܝܐ ܝܘܢ ܩܕ ܒܬܦܩܐ ܝܘܢ ܡܢܕܪܫ ܡܝܩܪܐ ܝܘܢܣ ܦܬܝܘܢ، ܘܓܗܐ ܩܕܡܝܬܐ ܒܬܦܩܐ ܝܘܢ ܡܝܩܪܐ ܚܘܕܝܕܐ ܒܪ ܐܒܪܣܛܐ ܦܛܪܘܣ. ܚܕ ܐܝܩܪܐ ܓܘܪܐ ܝܠܗ ܩܐ ܕܝܢ ܪܒܐ ܩܕ ܐܕܝܘܡ ܬܦܝܩܐ ܝܘܚ ܠܐܟܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܐܝܩܪܐ ܕܡܘܬܒܐ ܝܬܘܢ ܟܝܕܐ ܩܐ ܕܝܢ.